ສະບາຍດີຍາມເຊົ້າພີ່ນ້ອງເອີຍ ຕື່ນເຊົ້າມາເພາະວ່າເປັນແນວໃດເນາະ ຄືເປັນຈັ່ງຊີ້ ຄຶ້ມສະຫຼົວຢູ່ພີ່ນ້ອງເອີຍ ຕື່ນເຊົ້າມາ ຄຶ້ມສະຫຼົວ. ຈັກໜ້ອຍກໍຫົດຕົ້ນໄມ້ໃຫ້. ເພິ່ນຍັງອ້ອຍແບກຫຍັງມາເດ້ ມາເບິ່ງກັນລະ ຮະ. ໃສ່ ຕະປູບໍ່ມີ ຕະປູກໍຂາຍເບິດເລີຍ ຂາຍເບິດເລີຍ ເຫຼືອຕະປູນ້ອຍນະ ບໍ່ເຫຼືອຈັກດີບໍ່? ໂອ້ ອັນນີ້ບໍ່ຈັນ ເອີ ຜູ້ຊອງ ໂອ້ ຜູ້ນ້ອຍຊິມາເຮັດຈັນຊະນະ ແນວນີ້ບໍ່ຈັນນະ ຈັນໃສ່ປາ ບໍ່ເຄີຍເຫັນຈັກເທື່ອ ຂ້ອຍເຮັດບໍ່ເປັນ ຂ້ອຍບໍ່ເຄີຍເຫັນ. ເອີ ເຮັດອັນນີ້ຊິເປັນຢູ່ ຫາກເຮັດໄລ່ມັນນະບໍ່ເປັນ ໄລ່ນະ ເອີ ໂອ້ຍ ຍາກເຮັດ ສາຍລົງ ສາມສາຍ ສາຍຂອງເນາະ ເອີ ເຮົາກໍຊີ້ຢູ່ກາງ ຊີ້ຢູ່ພີ້ເດ້ ຊີ້ຢູ່ພີ້ ຊີ້ນີ້ເຫັນສອງອັນນີ້ ເຮັດບ່ວງອັນນີ້ເດ້ ເຮົາກໍໃສ່ໃສ່ ມັນບໍ່ມີຕະປູຕອກມັນ ຕິ ໃຫ້ຕະປູສອງອະ ມີພໍໄດ້ຕອກຢູ່ດອກ. ຈັນດັກປາພີ່ນ້ອງເອີຍ. ອັນນີ້ບໍ່ຕ້ອງໃສ່ຫຍັງເດ້ ມັນບໍ່ໄດ້ຕ້ອງໃສ່ເຫຍື່ອເນາະ ມັນຫາໄຂ່ຍາມນີ້ ເອີ ມັນເຂົ້າໄຂ່ເອງ ເຂົ້າໄປແລ້ວກໍໄດ້ແລ້ວແຫຼະ. ເຈົ້າກໍເຄີຍເຮັດຕິ? ມັນໄປທາງໃດເບິດຊະ? ຈັນ ຈັນ ຖິ້ມ ກໍໄດ້ກິນປະຈຳບໍ່ຄັນໃສ່? ເຮັດເທົ່າໃດໄດ້ກິນ? ແປ້ງຝາຄັກ ແປ້ງຝາກໍຢູ່ ເອີ ແປ້ງຄົນໂຕ ໂອ້ຍ ໃສ່ລົດໃສ່ໂຕແຫຼະ ໂຕໃດ? ມັນໜາຄັກເດ້ ບໍ່ງ່ອຍລົດນະ ເອີ ບໍ່ງ່ອຍໄຖນາເດ້ ເອີ ຂາມັນຄັກ ໜັກ ປະດິດອຸປະກອນດັກປາ ໂອ້ ໄມ້ຄືແກ່ນແຫຼະ ໄມ້ແດງເລີຍ ໂອ້ຍ ເປັນໄມ້ແດງຊ້ຳ ໄປເບິ່ງຍາງເຂົາເທື່ອນີ້ເນາະ ຕົກງ່າຍ ນະ ນີ້ຍາງໄປເບິ່ງນີ້ ພື້ນກະທ່ອມຂ້ອຍ ພື້ນກະທ່ອມນີ້ບໍ່? ປະດິດອຸປະກອນດັກປາ ຄືຊ່ວງປາຄໍ່ໃຫຍ່ອອກໄຂ່ນະ ຄືຊິລຽບຮ້ອຍແລ້ວ ເຂົາໄປວາງໃນຫຼຸມໂຕນີ້ນະ ນີ້ ນີ້ໂຕນີ້ນະ ເອີ ມັນເຂົ້າມາເທົ່າໃດເທື່ອ ມີໂຕໃຫຍ່ສອງໂຕຄູ່ມັນ ປາໂຕ ຂ້ອຍຫວ່ານແຫໃສ່ຫ້ວຍ ມັນເຕັ້ນໂຊໃຫ້ເບິ່ງເລີຍ ຕາມເລີຍ. ຈັນດັກປາ ຄືວ່າແຫຼະ ຢູ່ແຖວຫ້ວຍ ຊ່ວງນີ້ປາກຳລັງຫາໄຂ່ເນາະ. ລຸ້ນນີ້ມັນບໍ່ໄດ້ຕ້ອງໃສ່ເຫຍື່ອ ບໍ່ຕ້ອງໃສ່ຫຍັງພີ່ນ້ອງ ມັນງ່າຍທີ່ສຸດແລ້ວນະ. ເຫຍື່ອກໍບໍ່ຕ້ອງໃສ່ ໃສ່ປາໄວ້ແລ້ວເຮັດແຕ່ໄປຢາມ. ຖ້າເຮົາຊິຢາມມັນເຂົ້າໄຂ່ ມັນເຂົ້າຫາໄຂ່ຫາຫຍັງ ເຂົ້າໄປກໍລັ່ນກະລຶກແລ້ວບໍ່? ເອີ ເຂົ້າໄປກໍລັ່ນແລ້ວ. ມັນຕ້ອງໃສ່ຫຍັງເຕັງຢູ່ບໍ່? ອັນນັ້ນມາ ມັນກໍເຕັງ ມັນກໍຢູ່ ຢູ່ເດ້ ມັນໃສ່ ເຮົາມັນໃສ່ເລິກເດ້ ພໍດີ ຈູຫຼັງນ້ຳ ພາໄປເທິງມັນ ຈູກັບນ້ຳຢູ່ເດ້. ຖ້າໃສ່ລິບໄດ້ ມັນເຂົ້າໄປເທິງ ມັນຕາຍປາ. ຫາຍໃຈບໍ່ໄດ້ ມັນຫາຍໃຈບໍ່ໄດ້ເດ້. ຢູ່ນ້ຳຢູ່ໃຫ້ມັນໄດ້ຂຶ້ນຫາຍໃຈແລ້ວມັນກໍ ເຂົ້າຢູ່ບໍ່ໄມ້ນີ້? ບໍ່ເຂົ້າໃຫ້ບໍ່ເຮີ້ຍ. ໄມ້ຫຍັງອັນນີ້? ຄືຢູ່ດອກ. ສອດຢູ່ບໍ່? ຈັ່ງວ່າຢ່າວ່າສອດ. ໜາໂຕໃຫຍ່ກວ່ານີ້. ຫ້ວຍ ບໍ່ສອດ ບໍ່ຍາກ ມັນບໍ່ສອດ. ລຳໄຍກໍກຳລັງອອກໃບໃໝ່ແລ້ວ. ນີ້ເປັນມື້ວັນພະເນາະ ສິນເພັງ ວັນສິນເພັງ. ເດືອນ 5 ເດືອນ 5 ຂອງເດືອນລາວເນາະ ເດືອນ 5 ເດືອນລາວ ຊິຮອດເດືອນ 6 ກໍໄດ້ນີ້ ບໍ່ເຫິງນີ້. ສຽງພິນຍາຄູ ອັນທາງນ້ອງແຕ້ດັງລອຍມາຢູ່. ອໍ ຕື່ນມາມົວໆນະ ເຮົາລະຄິດວ່າຫຍັງພີ່ນ້ອງເອີຍ. ອັນນີ້ຄື PM ເດ້ນີ້ PM 2.5 ເດ້ນີ້ ຝຸ່ນ PM ນີ້. ຄິດວ່າຫຍັງມັນມົວໆນີ້ ທີແລກລະ ມັນເປັນຝຸ່ນ PM ຕອນເຊົ້າຕື່ນມານະ ມັນສະຫຼົວຢູ່ ເພາະເພິ່ນແຈ້ງ PM ມັນຂຶ້ນສູງ. ໄດ້ແລ້ວພໍ່ແມ່ອອກ. ວີໂກ້ ວີໂກ້ ໃຫຍ່ໄວ ໝໍນີ້ກໍໃຫຍ່ເລີຍ. ງົວຫຼັງລຸນໆອອກມາລະ ເຂົ້າສວນແຫຼະ ເຂົ້າໄປກໍກິນຢູ່ສວນນັ້ນແຫຼະ ເບິດມື້ ກິນແລ້ວກໍນອນ ນອນແລ້ວກໍກິນຫັ້ນແຫຼະ. ໃຫຍ່ແລ້ວ ພ້າວກໍໄດ້ ເລີ່ມໃຫຍ່ແລ້ວ ຖືວ່າຂຽວງາມເລີຍລະ. ອັນນີ້ຕົ້ນຍັງບໍ່ຮູ້ວ່າຕົ້ນໝາກມ່ວງຫຍັງ ບໍ່ທັນເປັນໝາກປີນີ້ ປີຊິມາພຸ້ນແຫຼະເປັນໝາກ. ຝຸ່ນອັນນີ້ເກີດຈາກການເຜົາພີ່ນ້ອງເອີຍ ບໍ່ເຫັນມັນມົວໆນະ ເຜົາປ່າເຜົາຫຍັງຫັ້ນເດ້. ເພາະວ່າເພິ່ນກໍແຈ້ງ ແຈ້ງມາຢູ່ໃນອັນ ເພິ່ນວ່າແຖວເຮົາກໍມີຫຼາຍຝຸ່ນ PM ມັນຈາກການເຜົາກັນຫຍັງຫັ້ນແຫຼະ. ດອກຄູນກຳລັງເຫຼືອງງາມໆເລີຍ. ບໍ່ຄິດວ່າຊິງາມໃນຕົ້ນພ້າວກໍໄດ້ ແຕ່ວ່າເຮົາໃສ່ຝຸ່ນໃສ່ຫຍັງມັນເຂົ້າໄປແລ້ວມັນກໍຂຽວເລີຍ. ໄປເລື້ອຍໆ ອີກສັກ 3-4-5 ປີຊິບໍ່ໄດ້ກິນໝາກບໍ່? ປູກໄວ້ ກໍຍັງຊິຫາແນວມາປູກຢູ່ພີ່ນ້ອງເອີຍ ທາງເບິ່ງແຫຼະ ຊ່ວງຝົນຕົກໃໝ່ພຸ້ນລະ ຫາຊື້ເບ້ຍໄມ້ມາປູກ. ແກ່ມາປູກໄວ້ ພໍໄດ້ກິນ ໃຄກວ່າປະໃຫ້ໜອງວ່າງ. ສະບາຍດີປ້າລຸງ. ໄປ ເຮັດໃຫ້ມັນແລ້ວ. ເປັນຮູບເປັນຮ່າງແລ້ວ ຈັນລາວ ຈັນລາວກໍເປັນຮູບເປັນຮ່າງ. ລາວເບິ່ງຕອນລາວໄປໃສ່ພີ່ນ້ອງ ດຽວຊິພາໄປຢາມ ຊິພາໄປ ໃຫ້ລາວພາໄປຢາມເບິ່ງວ່າຊິເປັນແນວໃດ. ເຈົ້າຊິເຮັດຈັກອັນແມ່? ຈັກອັນ? ເຂົາຊິມາດັກປາຄໍ່ໃຫຍ່ໃນໜອງນີ້. ໄດ້ເລື່ອງ ໄດ້ເລື່ອງ ຄັກແລ້ວນະ. ເອົາເຊືອກຫຍັງ ເຊືອກດີລົງບໍ່? ເຊືອກອັນນີ້ເຮົາກໍໄດ້ດອກ. ຢ່າໄປຊ່ວຍເດີ ຊູບໍ່ທັນເຂົາເດີ ເອົາຄົນລຸກມາ. ພົບກັນໃໝ່ເດີພີ່ນ້ອງ ຂອບຄຸນຫຼາຍໆທີ່ມາຮັບຊົມ.